ໝອກພີ່ນ້ອງ ໝອກຍາມເຊົ້າ ຈົນສະຫຼົວໄປເບິດເລີຍ. ອະລຸນສະຫວັດຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຄົນສູ່ຄົນເດີພີ່ນ້ອງ. ເຂົ້າຮົ້ວເຂົ້າສວນຕາມເຄີຍພີ່ນ້ອງ ພາພີ່ພານ້ອງເລາະຮົ້ວເລາະສວນຕາມເຄີຍຈ້າ. ຫຼັງຈາກທີ່ເອົາແມງຊອນໄປຫຼາຍຮ້ອຍໂຕເນາະພີ່ນ້ອງ ມາລຸ້ນກັນ ມາເບິ່ງກັນຕໍ່ໄປວ່າມັນຊິງາມຂຶ້ນບໍ່ ສວນຜັກລຸງພອນເນາະພີ່ນ້ອງເນາະ. ມື້ຄືນລາວກໍເອົາໄດ໋ພີ່ນ້ອງ ມື້ຄືນລາວກໍເອົາ ແຕ່ວ່າມັນຄ່ອນຂ້າງເດິກແດ່ ກວ່າຊິພາກັນກິນເຂົ້າແລງເສັດເນາະ ກວ່າຊິເກັບມ້ຽນອີ່ຫຍັງຮຽບຮ້ອຍ ລາວລົງມາຕໍ່ແມງຊອນ. ຕອນປ້າບົວຕາມລົງມາບໍ່ມີ ບັດປ້າບົວກັບຂຶ້ນໄປພັດວ່າມີ ໄດ້ຫຼາຍເຕີບອີກ. ລຸງພອນເກັບຄົນດຽວມື້ຄືນ ເອົາໄປນຳຊຸມື້. ມື້ຄືນມັນຄ່ອນຂ້າງຊິ ອາກາດມັນໜາວແຮງແດ່ເນາະ ກໍບໍ່ຄ່ອຍອອກປານໃດແມງຊອນ ບໍ່ຄືມື້ຄືນກ່ອນ ຫຼືວ່າເພິ່ນເບົາບາງລົງກໍບໍ່ຮູ້ແຫຼະ ເພາະວ່າຄືນແລກເອົາຫຼາຍແລ້ວ. ເຮົາເອົາເດິກໄປເນາະ ມື້ແລງເອົາໃໝ່. ຫາໝາກໂທກ່ອນພີ່ນ້ອງເອີຍ. ພໍ່ໃຫຍ່ພອນເຮັດຂ້າງຖົ່ວແລ້ວແຫຼະພີ່ນ້ອງ ເຖິງຖົ່ວລາວຊິບໍ່ງາມ ແຕ່ກໍອອກເຄືອແລ້ວຈ້ະ. ເຫຼືອຮີໂປຍາກ ມັນທາງລົມແດ່ພີ່ນ້ອງເອີຍ. ໝາກຖົ່ວນະ ຖ້າມັນໂດນລົມໜາວແຮງໆນະ ມັນຊິເປັນແນວນີ້ແຫຼະ ຂອງໃຜຄືກັນ ຂອງໃຜກໍເປັນຄືກັນ ເພິ່ນວ່າ. ສະບາຍດີພີ່ນ້ອງ ຍາມມື້ເຊົ້າພ້ອມກັບ ໝອກ ມົນລະພິດນຳໝອກ ມົນລະພິດຈັ່ງໃດ ໝອກ ໝອກ ໝອກພີ່ນ້ອງ ມື້ນີ້ພຸ້ນ ຕ້ອງເອົາໂຕນີ້ຊັກຊະກ່ອນ ລົງ ແຂງກະເດາະ. ລຸງພອນລາວເຮັດຂ້າງຖົ່ວຈ້າ ເພາະວ່າເພິ່ນອອກເຄືອຍາວແລ້ວພຸ້ນ. ບາດນັ້ນລະກະບາດນີ້ ລຸງພອນລາວກະໄດ້ວ່າຊິເຮັດຕັ້ງແຕ່ມື້ນັ້ນ ເພິ່ນວ່າເຮັດຝາບ້ານໃຫ້ເຈ້ຈຽບ. ມື້ນີ້ໄດ້ເລີກໄດ້ຍາມລາວແລ້ວຈ້າ. ມັນຢູ່ທາງລົມ ຢູ່ຊາຍທົ່ງແດ່ພີ່ນ້ອງເອີຍ ຖົ່ວປ້າບົວລຸງພອນນະ ລົມໂກກຢູ່ທັງຄືນທັງວັນເນາະ ມັນກະເລີຍເປັນແບບນີ້ແດ່ຫັ້ນແຫຼະ. ຫຍັງກະໄດ້ ໂອ້ຍ ອະໄລກໍໄມ່ໄດ້ດັ່ງໃຈເລີຍພີ່ນ້ອງເອີຍ. ກະສູ້ໄປເນາະ ພີ່ນ້ອງກະມີແຕ່ສັ່ງວ່າສູ້ ສູ້ ສູ້ ກະສູ້ ກຳລັງໃຈຈາກພີ່ຈາກນ້ອງ ຂີ້ລ້າຍງາມກະສູ້ໄປຢູ່ນີ້ລະ ຈົນກວ່າຊິເສັດລະດູການຂອງເພິ່ນພຸ້ນແຫຼະ ເກັບກ່ຽວພຸ້ນແຫຼະ ໄດ້ມາກໄດ້ໜ້ອຍຊ່ຳໃດກະຈັ່ງມາວ່າກັນເນາະພີ່ນ້ອງ ສູ້ໄປຈົນສຸດພຸ້ນແຫຼະ ມັນໄດ້ສູ້ແລ້ວເດ້. ນີ້ ເຂົ້າໂພດລາວກະເລີ່ມເຫັນ ເພາະວ່າລາວປູກຫ່າງເດ້ ລາວປູກຫ່າງກະຊິເປັນແບບນີ້ແຫຼະ. ລຸງພອນລາວປູກຫ່າງໆ ກະຊິບໍ່ຢາກໜາຫູໜາຕາປານໃດ. ສ່ວນຖົ່ວອັນນີ້ກຳລັງ ພີ່ນ້ອງ ນີ້ ນີ້ ງົວກິນມັນເຄືອໃຫຍ່ເລີຍ ຖົ່ວພຸ້ມ ແຕ່ວ່າງົວລອຍເຂົ້າ ເບິ່ງແດ່ ກັດຍອດເພິ່ນນະ ກິນໄປຫຼາຍເຕີບງົວ. ໂອ້ ທາງນີ້ຄືເຊື່ອມໝົດ ງົວກິນຫຼາຍເຕີບ ວາງໄປຫຼາຍເຕີບ. ບໍ່ແມ່ນອອກງວງດອກລະບໍ່ນີ້ນະ? ເອີ ອອກງວງດອກຄືກັນເດີ ຖົ່ວລຸງພອນກະໄດ້. ເລັ່ງເຖົ້າເລັ່ງ ເລັ່ງເຮັດຂ້າງໃຫ້ເພິ່ນຂຶ້ນ ແລ້ວກະອັນນັ້ນ ເຕີມຝຸ່ນເຕີມປຸຍໃຫ້ເພິ່ນເນາະ ບຳລຸງເອົາໝາກເພິ່ນຊະ. ເອົາລະ ແຕງລຸງພອນພຸ້ນລະ ຈັກຊິເປັນລັກສະນະໃດ. ມັນກໍຊິບໍ່ໃຫຍ່ຄືອັນພີ່ຄືນ້ອງວ່າຫັ້ນແຫຼະ ເຄືອມັນນ້ອຍ. ໝາກນັ້ນມີຢູ່ຄູ່ຂໍ້ພີ່ນ້ອງເອີຍ ແຕງນະ ວ່າເພິ່ນດົກໆອີ່ຫຼີ ແຕງລຸງພອນນະ ເປັນຄູ່ຂໍ້ອີ່ຫຼີ ຕົ້ນນ້ອຍໆກະ ແຕງຂີ້ໄກ່. ໂອ້ ໜາວໆ ເຫື່ອທ່ານອອກເລີຍພີ່ນ້ອງ. ເອີ ນັ້ນລະ ອອກກຳລັງກາຍໄປໃນໂຕເນາະພີ່ນ້ອງເນາະ. ພໍ່ໃຫຍ່ພອນອອກກຳລັງກາຍ ເບິ່ງແດ່ ໝອກຄຸນົວຄຸນົວ ພີ່ນ້ອງເອີຍ ເຢັນໆ ບໍ່ລົມເດີ ບໍ່ລົມແຕ່ວ່າເຢັນ. ໝອກລົງແຮງ. ຊວນເຈ້ຈຽບໄປຫາຂຸດກົບຂຸດຂຽດອີກບໍ່ມື້ນີ້? ໄປໂລດແຫຼະ ຢາກໄປ ມື້ອື່ນບໍ່ໄດ້ໄປ. ເພາະວ່າມື້ອື່ນຕ້ອງຢູ່ຮ້ານ. ບໍ່ໄດ້ໄປໄດ້. ມື້ອື່ນວັນພະລືຫັດໄປໃສບໍ່ໄດ້ຈ້ະ ຢູ່ຂາຍກ໋ວຍຕຽວ ຂາຍເຄື່ອງດື່ມ. ອາທິດໜຶ່ງກໍຊິໄດ້ແດ່ແຕ່ວັນດຽວນີ້ແຫຼະ ວ່າລຸງພອນລາວເອີ້ນແຂກເອີ້ນຄົນມາ ກໍຍັງດີເນາະພີ່ນ້ອງ. ແຕ່ວ່າລູກຄ້າຍັງມາຫາຊື້ກາແຟແລ້ວບໍ່ຈັກ. ປ້າບົວກໍຕິດແຫຼະ ຕື່ນມາກໍຢາກລົງມາສວນໂລດ ລົງມາສວນອີ່ຫຍັງລຽບຮ້ອຍ ຈັ່ງຂຶ້ນໄປເປີດຮ້ານ. ຊື້ປຸຍໝາກມາໃສ່ບັດນີ້ເຖົ້າ. ເພິ່ນກິນປຸຍແລ້ວເພິ່ນຊິແຕ່ງນຳຂໍ້ພຸ້ນເດ້. ເອີ ຄັນນັ້ນເຮົາບໍ່ອັນນັ້ນ ນີ້ມັນຫາກມັນຫຼັ້ງແລ້ວເດ້ເຮີ້ຍເອີຍ. ຫຼັ້ງກັນມັນຂຶ້ນໆຢູ່ແລ້ວ ຖົ່ວມັນອັນນັ້ນເດ້ ມັນເປັນເຄືອເນາະ. ເຮົາຕ້ອງເສີມໃຫ້ເພິ່ນເຂົ້າໄປອີກ ເພາະວ່າຊ່ວງນີ້ໝອກລົງແຮງ ກໍອາດຊິງາມໄວແດ່ ຖ້າບໍ່ມີແນວເຮັດເພິ່ນ. ແມງຊອນກໍເອົາອອກຫຼາຍແດ່ລະເດ້ເນາະ. ລັກນ້ອຍຈັກເນາະ ມັນຂຶ້ນໄປຫ້າວເດ້. ຕໍ່ຊຸມື້ ໃຫ້ລຸງພອນລາວຕໍ່ຊຸມື້ແມງຊອນ. ເອົາມັນໝົດ ເຮັດຈັ່ງໃດ? ໂອ້ຍ ໝົດ ລັກໃສ່ກ່ອນ. ເພິ່ນກໍຟ້າວ ຟ້າວຢາກຂຶ້ນຂ້າງຢູ່ ໄດ້ ສັກລັກໃຫ້ປຸບ ລຸງພອນວ່າ ແລ່ນກ້ຽວປຶບໆຂຶ້ນເບິ່ງແດ່ ລຸງພອນເວົ້ານະ. ແມ່ນແລ້ວ ຂອງໄປຈັບມັນກ້ຽວຂຶ້ນເນາະ. ໂອ້ ຫ້າວຢາກໄດ້ຂ້າງອີ່ຫຼີ ລຸງພອນວ່າ ເຮັດຂ້າງໃຫ້ແລ້ວກ້ຽວຂຶ້ນປັບໆ ຄັກແນ່ນະ. ນີ້ແຫຼະ ຊິບໍ່ໃຫ້ປ້າບົວເທິງເວົ້າເທິງຫົວ. ຮັກລັກ ເອີ ເຂົາເປັນເດັກນ້ອຍພີ່ນ້ອງ. ລຸງພອນລາວກໍຂີ້ຫຼິ້ນ ນ້ອງບອຍໄດ້ແນວລຸງພອນ ຂີ້ຫຼິ້ນ. ປ້າບົວກໍເລີຍກາຍເປັນຄົນອາລົມດີພີ່ນ້ອງເອີຍ ເວົ້າຫຍັງກໍຊອບຫົວເລາະ. ອ້າວ ຮັກຄືຂີ້ຮ້າຍແທ້. ມັນຊິພາຂ້າງໝາກຖົ່ວເຈົ້າຫັກ. ຕອນແລກເພິ່ນຊິໃສ່ອັນຕາໜ່າງພີ່ນ້ອງ ມັນບໍ່ພໍຊິໃສ່ນີ້ ມັນເປັນກາງວ່າງກິງວິງ ລາວວ່າລາວຂີ້ຄ້ານຢາກເຮັດແລ້ວລາວວ່າ ລາວກໍເລີຍໃສ່ຫຼັກເອົາແນວນີ້ເສຍ. ຜິດພາດພີ່ນ້ອງເອີຍ ຍອມຮັບວ່າຜິດພາດ ປູກປີແລກກໍຜິດພາດໂລດ. ມາເບິ່ງປີຕໍ່ໄປເນາະ ວ່າລຸງພອນລາວຊິເຮັດແບບໃດ. ປີນີ້ຖືວ່າລຸງພອນລາວຜິດພາດລະ ອີ່ຫຍັງກໍບໍ່ໄດ້ດັ່ງໃຈລາວຈັກອັນຈັກແນວ. ເພິ່ນເຮັດເປັນຮ່ອງແບບນີ້ ເພິ່ນກໍຄິດແບບວ່າ ເຮັດຄືເພິ່ນໄປເຮັດກະເສດນຳອັນລຸງທາງໄທ ເຂົາເຈົ້າມີຜ້າຄຸມຮ່ອງເດ້ເນາະພີ່ນ້ອງເນາະ. ເຂົາເຈົ້າມີຜ້າຄຸມຮ່ອງ ຮ່ອງເຂົາເຈົ້າມັນກໍບໍ່ແຫ້ງຄືຂອງລຸງພອນແຫຼະ ເພາະວ່າຕັ້ງຮ່ອງຂຶ້ນມາແລ້ວເອົາຜ້າດຳຄຸມ. ບັດລຸງພອນພັດບໍ່ໄດ້ຄຸມ ບັດນີ້ດິນມັນແຫ້ງ ມັນກະດ້າງ ມັນໂດນແດດໂດນອັນນີ້ເດ້ເນາະ ມັນຕ່າງກັນ. ປີໜ້ານີ້ຕ້ອງວາງແຜນໃໝ່ ອາດຊິບໍ່ເຮັດແບບນີ້ນະ ເພາະວ່າເຮັດແບບແຖວຝັ່ງລາວເຂົາເຈົ້າເຮັດກັນທົ່ວໄປແຫຼະ. ເຂົາເຈົ້າກຣີດຮ່ອງ ເອີ ກຣີດຮ່ອງເອົາເລີຍ ປູກໃນຮ່ອງ. ເອົາຝຸ່ນເອົາປຸຍໃສ່ນຳຮ່ອງນະ ບັດເວລາເຮົາອັນມັນເປັນອັນຕົ້ນໃຫຍ່ກໍປ່ອຍນ້ຳເຂົ້ານຳຮ່ອງເລີຍ. ນັ້ນແຫຼະ ຕ້ອງ ບໍ່ແມ່ນຊິປູກເທິງຮ່ອງແບບນີ້ ເຮັດຮ່ອງຢູ່ ແຕ່ບໍ່ໃຫ້ປູກເທິງຮ່ອງແບບນີ້ເດ້ພີ່ນ້ອງ ປີໜ້າມານີ້ ຕ້ອງປູກຢູ່ທ້ອງຮ່ອງ. ເຂົາບໍ່ໄດ້ເບິ່ງເຂົາເຮັດອັນໃດ ພອນກໍມາງຸ້ມເຮັດໄດ້ ຂຶ້ນບັກຫຼ້າບັກຄຳເອີຍ ຂຶ້ນໃຫ້ພອນໄດ້ຕຳໄວໆນະ. ສວນພືດຜັກກໍຕ້ອງເຮັດ ໜ້າແລ້ງກໍຕ້ອງເຮັດເປັນຄະນານັ້ນລະຖືກແລ້ວ ຄືຊາວບ້ານເພິ່ນເຮັດກັນທົ່ວໄປນະ ຊິມາເຮັດເປັນອັນແປງເປັນຮ່ອງຍົກຄູນັ້ນ ແນວລຸງພອນປູກເຮັດນີ້ ນັ້ນລະ ແມງຊອນມັນເຖິງມາລຸມຢູ່ນັ້ນ. ເອີ ເຫດຜົນນະພີ່ນ້ອງ ປ້າບົວຮູ້ແລ້ວ ໄມ່ເອົາເນາະ ປ່ຽນແປງ. ປີຕໍ່ມານີ້ບໍ່ເຮັດແບບນີ້ເນາະພີ່ນ້ອງເນາະ ວ່າພື້ນທີ່ເຮົາມັນບໍ່ຄືພື້ນທີ່ຂອງເພິ່ນ. ເປືອງນ້ຳຫຼາຍພີ່ນ້ອງ. ນ້ຳກໍເປືອງນະ ທົດສອບເບິ່ງນີ້ລະ ລໍມາເບິ່ງ ວັນທີ 15 16 ນີ້ ຄ່າໄຟມານີ້ ມາເບິ່ງວ່າປ້າບົວຊິເສຍເທົ່າໃດນີ້ ຄ່າໄຟນີ້ ເດືອນລະໄດ໋ນີ້ ລຸງພອນໃຊ້ນີ້ ພໍດີແລ້ວແຫຼະນີ້ ວັນທີ 15 16 ນີ້ ຄ່າໄຟມາ ຕຽມຮັບມືຄ່າໄຟໂລດແຫຼະນີ້. ຮັບມືເຕັມໆ ພີ່ນ້ອງເອີຍ ບໍ່ແມ່ນປ້າບົວຊິເປັນລົມຫງາຍຖ້ວນເພິ່ນບໍ່ ຄ່າໄຟມານີ້. ອັນລາວເຮັດຂ້າງໝາກຖົ່ວລາວ. ຂຶ້ນແຕ່ໃສ່ເພິ່ນ ແນວໃດຈັ່ງມັນຈະຂຶ້ນແທ້. ເຮັດໄປເນາະ ມີແນວເຮັດກໍດີກວ່າບໍ່ມີແນວເຮັດ ຄືປ້າບົວວ່າຫັ້ນແຫຼະ ຕື່ນມາກໍມັນມີກິດຈະກຳຄິດວ່າ ເອີ ຕ້ອງໄປເຮັດອັນນີ້ ກໍດີກວ່າຕື່ນມາແລ້ວນັ່ງພິງໄຟຢູ່ຊື່ໆ. ເຮັດແລ້ວກໍຈັບຂຶ້ນໂລດ ລຸງພອນລາວເຮັດ ກ່ຽວປັບໂລດ ແມ່ນເດັກນ້ອຍພີ່ນ້ອງ. ພີ້ ໂຕພີ້ ລາມໄປທົ່ວທີບເລີຍ. ໃຫຍ່ ນີ້ ຕົ້ນເພິ່ນກໍນ້ອຍໆ ຫຸ່ນດີໆ ທີ່ຈິງມັນກໍຊິເປັນເຄືອອວບໆ ຍອດມຸກໆ ເລີຍເນາະພີ່ນ້ອງ. ບໍ່ແມ່ນຊິບໍ່ເຄີຍປູກຖົ່ວ ແຕ່ວ່າ ລຸງພອນນະ ພັນນ້ອຍໆ ນ້ຳພອງກໍນ້ຳພອງເຖີບອກ. ເຈີນ້ຳຊີເປັນຈັ່ງໃດ? ເຈີນ້ຳຊີເຂົ້າໃຫ້ນີ້ ບໍ່ຢາກຂຶ້ນອີກ. ມັດຄໍເຂົາຫຼັກນີ້ ເນາະ ເຮັດຂ້າງຖົ່ວລາວ. ບັງຄັບອີກ ມີການບັງຄັບກັນອີກ ໄປບາດນີ້ ຢ່າງຍາກ. ເປັນຈັ່ງໃດຈັ່ງບໍ່ໄດ້ຂຶ້ນ ບໍ່ໄດ້ພະລາມຕິ. ໂອ້ ໝົດລະໄມ້ ກໍຫາໄມ້ເດີບາດ ຍັງຫຼາຍເຕີບ. ໂອ້ຍ ຍັງຫຼາຍໄດ໋ ບໍ່ໄດ້ໜ້ອຍປານໃດໃດນະ ເນາະພີ່ນ້ອງ. ແຕ່ຊິວ່າເຮັດແປັບດຽວແລ້ວມັນບໍ່ແລ້ວເດີ ຍັງຫຼາຍຢູ່ພຸ້ນ ຍັງອີກຮ່ອງໜຶ່ງ. ກ່ອນອື່ນໃສ່ປຸຍກ່ອນ ກໍຢອດປຸຍໄປນຳ ເພາະວ່າຍັງບໍ່ທັນໄດ້ຢອດອັນພັງປຸຍໃສ່ເຫງົາເພິ່ນພີ່ນ້ອງ ມີຕັ້ງແຕ່ຢອດນ້ຳອັນໝັກນ້ຳອັນນະ ນ້ຳແຊ່ຂີ້ໝູຂີ້ຫຍັງຫັ້ນເດ້ພີ່ນ້ອງ ເພິ່ນຢອດໃສ່ເຫງົາໃສ່ເຫງົານີ້. ໂດຍພີ່ນ້ອງ ປ້າບົວກະຊິເກັບພາບບັນຍາກາດເຂົ້າຮົ້ວເຂົ້າສວນຂອງສອງເຖົ້າ ເຊົ້ານີ້ໄວ້ສ່ຳນີ້ລະເດີຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ. ຂອບບຸນຂອບຄຸນທຸກກຳລັງໃຈ ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງເດີ ຂອບຄຸນຫຼາຍໆ ເປັນກຳລັງໃຈໃຫ້ປ້າບົວກັບລຸງພອນເຮັດຄລິບຕໍ່ໄປຈ້າ. ໄປແລ້ວຄ່າ ສະບາຍດີ. ໄປຫາລຸງພອນກ່ອນ. ສະບາຍດີພີ່ນ້ອງ ລຸງພອນບໍ່ຂີ້ ໄປ ຂຶ້ນໄປເປີດຮ້ານ ປ່ອຍໃຫ້ລຸງພອນລາວເຮັດຂອງລາວໄປຈ້າ.